ଦକ୍ଷିଣ ରାମ ରୂପେ ପୁଣ ପ୍ରଭୁ ବୈକୁଣ୍ଠକୁ ଗଲେ। ବ୍ରହ୍ମହତ୍ୟା ଦୋଷ ବଇଲେ, ତ୍ରିଦୋଷ ସଭା ମଧ୍ୟକୁ ନେଲେ। ଶାଶର କୁଲେ ଜୁଏଁ ଶୁଇଲା, ଜୁଏଁକେ ପିଲାଟେ ହେଲା ଯେ ତାର ନାଁ କେନା ଥିଲା? ହେଁ? ହଁ। ଶାଶର କୁଲେ ଜୁଏଁ ଶୁଇଲା। ଶାଶର କୁଲେ ଜୁଏଁ ଶୁଇଲା, ଜୁଏଁକେ ପିଲାଟେ ହେଲା, ତାର ନାଁ କେନା ଥିଲା? କହୁଛେଁ। ଆହା, ପ୍ରଭୁ କୋପ ହୋଇ ଝାଳ ଗୋଳା ବହି, ଝାଳରୁ ଜନ୍ମେ ରାକ୍ଷସ, ଆହା, ଝାଳରୁ ଜନ୍ମେ ରାକ୍ଷସ। କପାଳରୁ ପ୍ରଭୁ ତାହା ଫିଙ୍ଗି ଦେଲେ, ବୋଇଲେ ଦହ ତ୍ରିଧଂସ, ଆହା, ବୋଇଲେ ଦହ ତ୍ରିଧଂସ। ଯେତେବେଲେ ରାମ ଭଗବାନ ରାଗି ଯାଇଛନ୍, ହଁ। ଶାଶର କୁଲେ ଜୁଏଁ ଶୁଇଲା। ହଁ। ଜନକ ନନ୍ଦିନୀ ବୋଲସନ୍। ଶାଶର କୁଲେ ଜୁଏଁ ଶୁଇଲା। ଶାଶର କୁଲେ ଜୁଏଁ ଶୁଇଲା, ଜୁଏଁକେ ପିଲାଟେ ହେଲା ଯେ ତାର ନାଁ କେନା ଥିଲା? ବୁଆ, ପିଲା ଲୋକ ବି ଛୁଆ ଜନ୍ମ ହଉଛେ। କେନ୍ତା କରି ନି ହେବା? ତାର କେନ୍ତା? ଶାଶ ବୋଇଲେ କିଏ? ଭୂମିରୁ ଜନମ, ଭୂମି ସୁତା ମୋର ନାମ ବୋଲସନ୍। ହଁ। ଏକ୍ଚୁଆଲି ରାମ ଭଗବାନ କାଣା ବନବାସ ଯାଇଥିଲେ ଯେ ପଲଙ୍କା ନେଇଥିଲେ କେଁ? କି ଖଟ ନେଇଥିଲେ? ଖଟ ଗୁଟେ ବୁହି ତଲେ ଏକା ଶୁଇଥିଲେ। ହଁ। ସୀତା ମାତା ମାଟିରୁ ଏକା ଜନ୍ମ ହେଇଥିଲେ। ହଁ। ହେ? ଭୂମିରୁ ଜନମ, ଭୂମି ସୁତା ମୋର ନାମ। ନାମ। ହେ? ହଁ। ସୀତା ମାତାକେ ରାମ ଭଗବାନ କାଁ ବୋଲବେ? ସୀତା ଯଦି ମା ବୋଲୁଛ, ରାମ କାଁ ବୋଲବେ? କାଁ ବୋଲବେ? ଶାଶ ନି ବୋଲବେ? ଶାଶ ବୋଲବେ ତ। ଶାଶ ବୋଲବେ କି ନି? ହଁ, ହଁ। ଶାଶର କୁଲେ ଜୁଏଁ ଶୁଇଲା। ହଁ। ଇ ମାଟି ଉପରେ ଏକା ରାମ ଭଗବାନ ଶୁଇଥିଲେ। ହଁ। ହେ? ହଁ। ଆର୍ ରାମ ଭଗବାନଙ୍କର କପାଳରୁ ଗୁଟେ ବ୍ରହ୍ମ ରାକ୍ଷସଟେ ଜନମ ହେଲା। ସେ ରାକ୍ଷସ କିଏ? ସେ ରାକ୍ଷସ କିଏ? ହଁ। ରାକ୍ଷସ କିଏ ବୋଇଲେ ଯେତେ ଋଷି ମୁନି ମାନେ ଯେତେ ଅପମାନ ଦେଇଛନ୍ ମତେ, ଯେତେ 33 କୋଟି ଦେବତା, ହଁ। ତୁଇ ସବୁକେ ଅପମାନ କର, ସବକୁ ଦିଗ୍ଦହନ କର। ଦହନ କର ବୋଇଲେ। ଦିଗ୍ଦହନ କର ବୋଇଲେ। ହଁ। ତାପରେ ସେ ବ୍ରହ୍ମ ରାକ୍ଷସଟା ବୋଇଲା। କିଏ ସେଟା? ସେ କିଏ ଯେ କହୁଛେ? ହେଁ? ମୋର୍ ମୁକ୍ତି ପଥଟା କାହିଁ ପ୍ରଭୁ? ହଁ। ମୁଇଁ ଯଦି ବି ଦିଗ୍ଦହନ କରମି, ବିନା ଦୋଷେ ସେମାନଙ୍କୁ ଯଦି ବି କରମି, ମୋର୍ ମୁକ୍ତି ପଥଟା କାହିଁ ବୋଇଲା। ହଁ। ତାପରେ କାଁ ବୋଇଲେ? କାଁ ବୋଇଲେ? ହଇଲେ ମୋ ଭେଟ ଛାଡ଼ିବ ଏ ଘଟ, ଏମନ୍ତ ଯେ ଆଜ୍ଞା ଦେଲେ। ସେହି ବାକ୍ୟ ଘେନି ପ୍ରଭୁ ଚକ୍ରପାଣି ଗୋପରେ ଲୁଚି ରହିଲେ। ଆରେ ରାମ ମାରଲେ ରାବଣକେ। ହଁ। ତାଙ୍କର ଦୁଇ ଲୋକର ପୂଜା ନାଇନ। ହଁ। କୃଷ୍ଣ ମାରଲେ କଂସକେ। ହଁ। ତାଙ୍କର ଦୁଇ ଲୋକର ପୂଜା ନାଇନ। ପୂଜା ନାଇନ। ଦୁର୍ଗା ମାରଲେ ମହିଷାକେ। ହଁ। କିନ୍ତୁ ମହିଷା ଗୁଟେ ତ ଅସୁର ହେ। ହଁ। ତାଙ୍କର ପୂଜା କାଁ ହେଲା ଯେ କରିଛୁ? ସେଟା ମୁଇଁ ଆର୍ ବୁଝାମି, ହେଟା ଯଦି ବୁଝଉଥିତେ ବୋଇଲେ ଆର୍ ଏଡ଼େ ଏଡ଼େ ମୁଇଁ ବୁଝିତି କାଁ ବୁଝି? ଅବଧାନେ। ଓ ମା, ଓ ମା। ମହିଷା କାଁ ବର ପାଇଥିଲେ? କାଁ ବର ପାଇଥିଲେ? କାଁ ବର ମାଗିଥିଲେ ଜାଣିଛ? ଯେଉଁ ଯୋନିରୁ ମୁଇଁ ଜନ୍ମ ହେଇଛେ, ହଁ। ସେହି ଯୋନିକେ ଏକା ଦେଖିକରି ମୁଇଁ ମୋର୍ ମରଣଟା ହେବା ବୋଲିଥିଲେ। ଯୋନିକେ ଦେଖିକରି ଏକା ମରମି ବୋଲିଥିଲେ। ହଁ। ସେଥିର୍ ଲାଗି କିନି, ହଁ। ଦୁର୍ଗା ମାତା ବିବସନା ହେଇଥିଲେ। ଆଚ୍ଛା। ବିବସନା ହେଇକରି, ହଁ। ମହିଷାକେ ମାରିଥିଲେ। ହଁ। ଆର୍ ସେ ଯୋନିକେ ଦର୍ଶନ କରି କରି ଏ ମହିଷାସୁର ମରିଥିଲେ। ବାପରେ। ସେଥିର୍ ଲାଗି ବୋଲିକରି ଦୁଇ ଜଣଙ୍କର ପୂଜା ଅଛେ। ରାମ ତ ଭଗବାନ। ହଁ। ଏ ବାବୁ, ଭଗବାନ ନାଇଁ ସେ। ହଁ। ଭଗବାନ ରାମ ଗୁଟେ ଭଗବାନ, କୃଷ୍ଣ ଗୁଟେ ଭଗବାନ, ଜଗନ୍ନାଥ ଗୁଟେ ଭଗବାନ, ବଳରାମ ଗୁଟେ ଭଗବାନ, ଭଗବାନ ଅଛନ୍। ବ୍ରହ୍ମା ଭଗବାନ, ଏନ୍ତା ଭଗବାନ ନାଇନ। ହେଲେ ଯୋନିରୁ ଆର୍ ଭଗବାନ ଏକ ବ୍ରହ୍ମ ଦ୍ୱିତୀୟ ନାସ୍ତି। ହଁ। କର୍ମ ହିଁ ହଉଛେ ଭଗବାନ। ହଁ। କର୍ମଟା ହଉଛେ ଭଗବାନ। ବେସ୍। କର୍ମ ଏକା ଭଗବାନ। ଭଗବାନ ନି ହେଲେ ଦୁନିଆରେ ନାଇନ ବାବୁ। ନିଜର କର୍ମଟା ହଉଛେ ଭଗବାନ। ସତ୍ କଥା ଏଟା। ହେଁ? ହଁ। କୃଷ୍ଣକେ ଭଗବାନ, ଭଗବାନ ବୋଇଲେ କୃଷ୍ଣ ଆନିକରି କାଏଁ ଖଞ୍ଜି ଗଦେଇ ଦେବା କାଏଁ? ଧରେଇ ଦେବା କାଏଁ? ଗଦେଇ ଦେବା କାଏଁ? ରାମକେ ଯୋନିକେ ହେଲେ ତୁଇ ଭଗବାନ ବୋଲବୁ କାଏଁ ଏଟା? ହେଁ? ରାମ ଆନିକରି ଗଦେଇ ଦେବେ କେଁ? ଜଗନ୍ନାଥକେ ଭଗବାନ ବୋଇଲେ ଗଦେଇ ଦେବେ କେଁ? କିନ୍ତୁ ନିଜର କର୍ମ ହିଁ ଭଗବାନ। ଯାହାକେ ବି ପଚରେ ଦେଖ, ଯେକୌଣସି ପୁରାଣ ଶାସ୍ତ୍ରରେ ଖୋଜି ଦେଖ ବି, କର୍ମ ହିଁ ଭଗବାନ। ଆରେ ଭଗବାନ କାହିଁ ପାଇଲ ଦୁନିଆ ଥି? ଗୁଟେ ତ ଭଗବାନ। ए आजा आजा मेरे साथी, आजा प्यारी रहते हैं क्यों दूर। ମୋର୍ ବହେନକେ ଡାକ ଦେସି ନ ବୋଲଛେ। ଡାକ, ଡାକ, ଡାକ। ଆର୍ କାଁ କରବା? ତାପରେ ରାଧା ସାଙ୍ଗେ ଆଇଲେ ତାକି ତ୍ରିମାର ହବା। आजा आजा मेरे साथी, आजा प्यारी रहते हैं क्यों दूर। ही मेरा सपन साजन। ଏ ଭଉଣୀ। ଶଲା ମତେ ଭଉଣୀ ବୋଲଛି। କାଣା ମତେ ଭଉଣୀ ବୋଲଛୁ ବେ? ହାଁ? ହଁ। ପ୍ରଭୁ, ମୁଇଁ ଦୟା କରୁଛେଁ ପ୍ରଭୁ, ମୋର୍ ପାଖକେ ନି ଆସ। ଏଟାକେ ଜହରା ହସାଲାନ। एक्चुअली ଯେ आजा, आजा मेरे साथी, आजा प्यारी, रहते हैं क्यों दूर? तू ही मेरा सपन साजन। ଏ ଭଉଣୀ। ଏ ଶଲା ମତେ ଭଉଣୀ ବୋଲଛି, ହାଁ? ଅବଧାନେ, ମୋର୍ ପିଠିର୍ ବୁହେନ୍ ଗଣ୍ଠିର୍ ସୁନା, ଭିତେ ମେଲେ ହାତେ ଓନା, ମୋର୍ ମଝ୍ ପିଠି ସଲ୍ କରି ସଲ୍ଲି ଯାଇଛେ ଗା। ଆରେ ଯାହାକେ ଦେଖଲେ ମତେ ବୁହେନ୍, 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 ବୁହେନ୍ ବାଗିର୍ ଲାଗୁଛେ। ବୁହେନ୍, ବୁହେନ୍ କାଣାକେ ଲାଗୁଛେ? ତାର୍ ଲାଗି ମୋର୍ ଦିଲ୍ ବେହେଲି ଯାଉଛେ। ଇ ବୁଆ ଦିଲ୍ କାଣା ବେ? अरे दिल तो पागल है, दिल तो कुत्ता है, दिल तो हरामजादा है, दिल तो मारखिया है, दिल तो ढेଣା ମୁଡ଼ା भी है। ଶଲା ମୋର୍ ନିକେ ଢେଣା ମୁଡ଼ା ହେଇଛେ, ମୋର୍ କାଣା ଅଛେ ଢେଣା ମୁଡ଼ା ହେଇଯାଉଛୁ? କାହିଁ ଗଲା ମୋର୍? ଦେଖ, ସିଧା ସମ୍ଭାଲି କରି ଥା, ନାହେଲେ ଜାକି ଦେବା କେନ୍ ନା। ଅବଧାନେ, ହେନ୍ତା ବାଜନା ନାଇଁ ବାଜେ। ରହ ତ ରେ ବୁଆ, ତୋର୍ ବାଜନା। ହଁ ଆଜ୍ଞା। ଆଜ୍ଞା, ଚାଲ, ଚାଲ। ଅବଧାନେ, ହେନ୍ତା ବାଜନା ନାଇଁ ବାଜେ। କେନ୍ତା ସେ ବାଜବା? କେନ୍ତା ବାଜବା? ହଁ। ଏହି ଗାନାକୁ ଏହି ବାଜନା ପ୍ରେମ ଟିକେ ପ୍ରେମ ଟିକେ ମାର ଦେନା। ମାର ଦେନା ବାଲା। ତାହେଲେ କେନ୍ତା ବାଜବା ଏଥିର ବାଜନା କେନ୍ତା? କର୍ମା ତାନର ଗୀତ ଏ, କର୍ମା ତାନେ ବାଜନା ବାଜବା। ଏ ବୁଆ। ହଁ। ହଁ। କେନ୍ତା ବାଜବା? କହ। ଆରେ ତିନ୍ ନାଙ୍ଗ ନା ଦିଙ୍ଗ, ନି ନାଙ୍ଗ ନା ଦିଙ୍ଗ, ନାର ଗିନି ନାଙ୍ଗ ସିଧା ତା, ତିନି ତାନା, ତିନି ତାକ, ତିନି ତାଙ୍ଗ, ନେଡ଼େ ବେଟି ଖା ସୁକାଟା ବୋଲବା। ବାପରେ, ବାଜନା ବଜାଉଛୁ କାଁ ବୋ? ହଁ। ଆର୍ ସର୍ଟକଟ ରେ ବାଜଲେ କେନ୍ତା ବାଜବା? ସର୍ଟକଟ ରେ ବାଜଲେ କେନ୍ତା ବାଜବା? ହଏ। ଗିନା କିଡ଼ି ଚପ୍ ଚପ୍, ନେଡ଼େ ବେଟି ଖା ଟପ୍ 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 ବୋଲବା। ବଜାବ କାଁ? ନାଇଁ ରେ ବୁଆ। କେନ୍ତା? ଇନେ ବଜେଇ ପାରବୁ କାଏଁ ରେ ବୁଆ ଗୋ? ଇ ଶଲାର ମହୁମାଛି ତଲା। ମୋର୍ ମାର୍ ଘଏତା ମାନେ ଯେତେ ଅଛନ୍ ଯେ ହିସାବ ନାଇଁ ନ। ତୋର୍ ମାର୍ ଘଏତା କାଣା ବୁଝେ, ମହୁମାଛି ମାରି। ଆମର୍ ବନପଡ଼ା ନେ ଗୁଟେ ସିନା ଅଛେ, ଇନେ ହଜାରେଟା ଅଛେ। ଠିକ୍ ଅଛେ, ଚାଲୁଆ। ହଁ। आजा, आजा मेरे साथी, आजा प्यारी, रहते हैं क्यों दूर? तू ही मेरा सपन साजन, मैं हूँ तेरा सुर। तू ही मेरा सपन साजन, मैं हूँ तेरा सुर। आजा, आजा मेरे साथी, आजा प्यारी, रहते हैं क्यों दूर? ଲାଗେ ମୋର୍ ବହିନ ବୋଲୁଛେ। ନାଇଁ ଆବା। ଆରେ ଏ ନନି ସୁରୁ ନନି, କବାଡ଼ିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। ହିଡର ଗଞ୍ଜ ତୁଇ ହେ ସୁଅର ବର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଏ ନନି ସୁରୁ ନନି, କବାଡ଼ିଟା ତୋର ରେ, ଡାକୁଛେ ଦଦା ତୋହର, ଡାକୁଛେ ଦଦା ତୋହର। ହିଡର ଗଞ୍ଜ ତୁଇ ହେ ସୁଅର ବର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଥିବା ଖିଡ଼କି କେ ରେ, ଭୁକେ ପେଟ୍ ଜଲି ଗଲାନ। ଖୁଲା ଏଡ଼େ ମୁହଁ କରିଛନ୍ ମୋର୍ ବହୁ ଗୋ, ଧରିଛନ୍ ଉମାଇ ଜୁଏ, ଧରିଛନ୍ ଉମାଇ ଜୁଏ। ଦେଖ ତୋର୍ ବହୁକେ ଖିଟାବା ଖିଡ଼କି କେ ରେ, ଭୁକେ ପେଟ୍ ଜଲି ଗଲାନ। ଖୁଲା ଏଡ଼େ ମୁହଁ କରିଛନ୍ ମୋର୍ ବହୁ ଗୋ, ଧରିଛନ୍ ଉମାଇ ଜୁଏ, ଧରିଛନ୍ ଉମାଇ ଜୁଏ। ନାଇଁ ରହେଲେ ନାଇଁ ରହେବା, ଘର୍ ଚଲାବୁ ମୋର ରେ। ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଅବଧାନେ, ଆଏଲା କେଁ ମୋର୍ ବହିନ ବୋଲୁଛେ। କେନ୍ ଲାଗବା ଗୋ? ଏ ଭଉଣୀ କୁଟିଲା। କାଁ ହେଲା ଗୋ? ଚାଲ୍, ତୋର୍ ଦାଦା ଡାକୁଛେ। କିଏ? ତୋର୍ ବାବା, ଏ, ତୋର୍ ବାବା। ନାଇଁ, ନାଇଁ, ନାଇଁ। ମାର୍ ଦେବି କୁଟି ଦେଖ କା। ଏ ବୁଆ। ବୁଆ, ଏ ଛୁଆ ଫେର୍ ଭୁକା ହେଲା କାଁ ରେ? ଏଟା ମୋର୍ ଝି ରେ ବାଘ ଧରା ଏଟା। ତୋର୍ ଝି ବୋଲେ ମୁଇଁ ନି ଜାନବାର୍ କାଁ ରେ? ଉତରେ ଦେ ଛେନ୍ ଦେଲେ। ଉତରେ ଦଉଛେ। ବାପରେ। ଗୁଟେ ଗୋଡ଼ ତୋର୍ ଚେହେରାରେ ମହା। ତତେ ଲାଗିନି। ଆଗୋ ଜନମେ ଜନମେ ସବୁ ଜନମେ ତୁଇ ହେଇଥିବୁ ମୋର୍ ଦଦା। କାଁ କରବାର୍ ଲାଗି? ଆଗୋ ଜନମେ ଜନମେ ସବୁ ଜନମେ ତୁଇ ହେଇଥିବୁ ମୋର୍ ଦଦା। ମା ବି, ଏ! ଦେଖ ତ କେନ୍ତା ହଉଛେ ଖାଲି ଯେ। ଆଗୋ ମା ବି ତୁଇ ମୋର୍ ବୁଆ ବି ତୁଇ ଗୋ, ତୋଟାନ ମୋର୍ ସରଦା। ଆଗୋ ଜନମେ ଜନମେ ସବୁ ଜନମେ ତୁଇ ହେଇଥିବୁ ମୋର୍ ଦଦା। ଜନମେ ଜନମେ ସବୁ ଜନମେ ତୁଇ ହେଇଥିବୁ ମୋର୍ ଦଦା। ମା ବି ତୁଇ ମୋର୍ ବୁଆ ବି ତୁଇ ଗୋ, ତୋଟାନ ମୋର୍ ସରଦା। ମା ବି ତୁଇ ମୋର୍ ବୁଆ ବି ତୁଇ ଗୋ, ତୋଟାନ ମୋର୍ ସରଦା। ଏ ମାଗୋ ମାମୁ। ଓ! କାଁ ଜାଣିଛୁ କାଁ ପିଲା? କାଣା? ରାଖୀ ନାଇଁ ସେ ଇଟା ବୁଆ ନାନ ଭଗତି ଇଟା ବି ଥିବୁ ପ୍ରେମ ପରଦା। ରାଖୀ ନାଇଁ ସେ ଇଟା ବୁଆ ନାନ ଭଗତି ଡାକିଥିବୁ ପ୍ରେମ ପରଦା। ମା ବି ତୁଇ ମୋର୍ ବୁଆ ବି ତୁଇ ଗୋ, ତୋଟାନ ମୋର୍ ସରଦା। ମା ବି ତୁଇ ମୋର୍ ବୁଆ ବି ତୁଇ ଗୋ, ତୋଟାନ ମୋର୍ ସରଦା। ନା ବାଘ ଧରା ଶୁଣୁଛୁ କୃଷ୍ଣ ଭାଇ। ମା କେ ସତେ ମୋର୍ ଦଦା ଆଇଛେ କେଁ? କେ ରେ? ମୋର୍ ଦଦା ସତେ ଆଇଛେ କେଁ ବୋଲଛେ? ଏକ୍ଚୁଆଲି ତୋର୍ ଦଦା ଆଇଛେ। ନା ଗୋ ଦଦା। ଓ, ଓ, ମୋର୍ ଛନ ମନ ଛନ ଛନା ସରମଲି ସରକାର, ସତୀ ଘାଟର ଭରକାର। ଆଗୋ, ଦଦା ବୋଲ କିଟେ ହଉଛେ ଗୋ? କାଁ ହେଲା ଯେ ଉଲଦି ଦଉଛ, ଖୁତନା ରେ ଦଉଛେ, ନି ହେଲେ କଦଲୀ କେଡ଼ା ଭାଙ୍ଗି କରି ପଡ଼ିଯିବା। ଆରେ ବାପ୍ରଂ ବୋଲି ପୁତ୍ରଂ, ସବୁ କଥା ଚତ୍ରଂ, ଲଗାଏଗା ଦମ୍ ମାରେଗା ଭଂ ଭଂ, ଚିଲମ ବୁଡୁ ଦେଖଲା ଲୋକ ରାଙ୍ଗ ଫୁଟୁ, ଶୁଇ ପଲା ଲୋକ ଉଠି ପଡୁନ୍ ଖଟୁ, ତତେ ବାବୁ ନନି ଦୁଇଟା ହୁନ୍, ମତେ ବୁଆ ବୁଆ ବୋଲୁଥୁନୁ ରେ। ଶଲା ନେ ହେଲା କଥା କହେ। କାଁ କହିଲି? ଇଟାକେ ବାବୁ ନନି ହେଲେ ତତେ ବୁଆ ବୋଲବା? ଇଟାକେ ବାବୁ ନନି ହେଲେ ମତେ ନି ବୁଏ? ନାଇଁ, ତତେ ବୁଆ। ଇଟା ପରେ ମୋର୍ ହକ୍ ବୁହେନ, ମୋର୍ ନିଜର ବୁହେନ, ମୋର୍ ପିଠିର ବୁହେନ। ନାଇଁ, ତୋର ପିଠିର ବୁହେନ ଯେ ତତେ ବୁଆ ବୋଲବା। ଆରେ ମୋର୍ ଘରେ ଦୁଆରେ ରହୁଛେ, ମୋର୍ ଖଉଛେ, ପିଉଛେ, ମୋର୍ ମାଖୁଛେ, ଘସୁଛେ। ବୋଇଲେ? ଇତାର ତ ପତି ନି କି ଗତି ନି। ହଁ। ଆରେ ଭୂତି ଦୁଃଖ କରି କରି ଯଦି ବି ପିଲା ଛୁଆ ଯୁଡ଼ି ହେବା, ମତେ ବୁଆ ନି ବୋଲନ୍? ନାଇଁ, ନାଇଁ, ତତେ ବୁଆ ବୋଲବା। ବୁଆ ନି ବୋଲେ କେ ତୋର ବୁଆ ବୋଲବା କେ? ଶଲା, ମାମୁଁ ସିନା ବୋଲବା। ହେଁ? ମାମୁଁ ବୋଲବା ବୋ। ଇସ୍, ବୁଝ ବୁଆ ବୋଲବା କେ ବୋଲଛେ ରେ। ଇ ନା ଗୋ ଦାଦା। ଓ ହେ। ତୁଇ କେତେ ବେଲେ ଆଇଲୁ ବୋଲଛେ ଗୋ? କେତେ ବେଲୁ ଆଇନି ନ? ହଏ ଗୋ। ଇ ଗାଁର ଆଜ୍ଞା ମାନକୁ ପଚରା, ଆଜ୍ ଟିକେ ଲେଟ୍ ହେଲା ମୋର୍ ଆଇବାରଟା। ହଁ, ହଁ। ମୁଇଁ 5ଟା ବେଲୁ ଆଇନି ନ, ଛଅ ଦନ୍ତିଆ ବଛା ଏଡ଼େ ବେଲୁ ଆଇନି ନ। ମା ଗୋ, ତାର ମାଝେ 5ଟା ବେଶୀ ଅଛି ଗୋ। ହଁ। ଇନେ ବି ଅଛି। ସବୁ ଜାଗାରେ ଅଛେ। ଦେଖି ପାରବ ଟିକେ? ଆମର ଇ ଗାଁରେ ବି ଅଛେ। ଦେଖି ପାରବ ଟିକେ? ଦେଖିଆ। ଆରେ ପହଲା ସକାଳ ବେଲେ ପୂର୍ବ ଦିଗ ଆଡ଼େ ଠଙ୍କେ ନେବୁ। ହଁ। ଗୁଟେ ଲାଲ ଚହ ଚହ ହେଇକରି ତର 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 ଉଦିଆବା ଡିସ୍ ଛତା ଏଡ଼େଟା। ହଁ ଗୋ। ହେଟାକେ କାଁ ବୋଲସନ୍? ବେଲ ଉଦଲା ନେ ବୋଲସନ୍। ବେଲ ଉଦଲା ନେ ବୋଲସନ୍। ଆଜ୍ଞା ମାନେ ଖେତ ବାହାଲକେ ବୁଲି ଯାସନ୍, ଧାନ ପାନ ମାନେ ଦେଖି ଯାସନ୍। ହଁ। ବନ୍ଧ କଟାକେ ଗାଧି ପାଧି ଯାସନ୍। ହଁ। ହେଁ? ହଁ। ଘରେ ମା ମାନେ କାଁ କରସନ୍? କାଁ କରସନ୍ ଗୋ? ବାସନ କୁସନ ମଜା ଘସା କରସନ୍। ହଁ। ବାରଦୁଆର ମାନକୁ ବଣ୍ଡା ସୁଣ୍ଡା କରସନ୍, ବାରଦୁଆର ମାନେ ଛେରା ଛୁରି କରସନ୍। ଶଲା ଛେରା ଛୁରି କରସନ୍ ବୋଲତୁ। କାଣା ସେ? ଛେରା ନୁଡା କରସନ୍ ନି ବୋଲୁ। ଓ, ମୁଇଁ ଯେ ଛେରସନ୍ ବୋଲଛେ। ଛେରସନ୍। ହେଟାକେ କାଁ ବୋଲସନ୍? ହଁ, ବେଲ ଉଦଲା ନେ ବୋଲସନ୍ ଗୁଟେ ହେଲା। ଆର୍ ଗଛେ ଯେନ୍ ଫଲିଥିସି ଚାପର ଏଡ଼େ ଏଡ଼େ ହେଇକରି। ହଏ। ତାର ପତର ଯେନ୍ ତିନ୍ ତିନ୍ ଖେଗନି ଏଟା। ହଁ। ଶିବ ମନ୍ଦିରକେ ଗଲେ ନେସନ୍। ହଁ। ହେଟାକେ କାଁ ବୋଲସନ୍? ବେଲ ବୋଲସନ୍, ଦୁଇଟା ହେଲା। ଦୁଇଟା ହେଲା। ହଏ। ଆର୍ ଗୁଟେ ତିନ୍ ଅଙ୍ଗଲିଆଟା ବାହେଲ ମାନଟା ପିଲାମାନଙ୍କର ପ୍ୟାଣ୍ଟ ଗଲି ଯାଉଥିଲା ଯେନ୍ ଓଟା କୁଚି କୁଚି ପିନ୍ଧସନ୍। ହଁ। ହେଟାକେ କାଁ ବୋଲସନ୍? ବେଲ ବୋଲସନ୍, ତିନଟା ହେଲା। କେତେଟା ହେଲା? ତିନଟା ହେଲା। ଆର୍ ଗୁଟେ ସାଇକେଲର ଆଗାରେ ଦେଖବୁ। ହଁ। ଗୋଲ ବାଟର ଛୁବଡ଼ିଟା ଗୁଟେ ହ୍ୟାଣ୍ଡେଲ ଥି ଲାଗିଥିସି। ହଁ। ମଝା କା ଖୁଲି ଯାଉଛୁ, ଗାଏ ଦାମୁର ଛେଲ ମେଢ଼ିକେ ଭେଟି ଦେବୁ, ଟିକେ ଦବେଇ ଦେବୁ। ହଁ, କେନ୍ତା କରିବ? କିରିଂ କିରିଂ କରବା। ତାହାକେ ବୋଲସନ୍ କଲିଂ ବେଲ ବୋଲସନ୍। ଚାରଟା ହେଲା, ଆର୍ ଗୁଟେ ବେଲ ରହିଗଲା ଗୋ। ଆର୍ ଗୁଟେ ବେଲର କଥା ଶୁନବୁ? ହଏ, ହଏ। ତାହେଲେ ଶୁନୁଥା ବୁହେନ। ହଁ। ଆରେ ଲାଲ ଚିଆସି ମୁଇଁ କହେଲେ ବଡ଼ା ଚିଆସି, ମାଖନ ପତର ତଲକେ। ହଏ, ହଏ। ଆରେ ମୋବାଇଲ ଫୋନ ଧଇଲା ଦିନୁ ପାସରି ଦଉଛ ଆମକେ। ହଁ। ଏବଂ ଆର୍ ଗୁଟେ ବେଲ ହଉଛେ ମୋବାଇଲ। କେନ୍ତା ଗୋ? ଶୁଇଥିବୁ ଆର୍ ରାତିର 2 ବଜେ ବି ଉଠେଇ ଦେବା। ଉଠେଇ ଦେବା। ହଁ। ଉଠେଇ ଦେଖୁ ଟିକେ। କିରିଂ, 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 ହାଲୋ। ହାଲୋ। କେନ ଅଛ ପାଣ୍ଡର? ଅବରି ମନାତି। ଫାଟ୍! ଆରେ କାହିଁ ଯାଇଛ? ହେ ନା ତ। ଆରେ ଝିଲ୍ ଲାଗି ଜୁଆ ମହଙ୍ଗା, ପୋଲ୍ ଲାଗି ବହ, ମିସ୍ କଲ୍ କଥାକେ ପଚରେ କିଏ, ମେସେଜ ଅଉଛେ ଜହ। ଏବେ ଫୁନେ ଫାନେ ସବୁ ଚାଲଲା ରେ ବୁହେନ, ଇଣ୍ଟରନେଟ ଖୁଲଲା, ୟୁଟ୍ୟୁବ ଖୁଲଲା, ଫେସବୁକ ଖୁଲଲା। ହଁ। ଆର୍ ପିଲାମାନଙ୍କର ଠାନୁ ଟୁକେଲ ମାନେ ଜହ ମୋବାଇଲ ଧରୁଛ। ହଏ ଗୋ। ତତେ ବି ଗୁଟେ ଘିନି ଦେମି, ମୋର୍ ଦଦା ମାନଙ୍କର ନମ୍ବର। ମା, କାଁ କରମି ଗୋ? ଇନା ନି କହନ ଯେନ୍ତାର ମଣିଷ ଅଛି। ଏ ବୁଆ, ଇ ଲୁକର ନମ୍ବର ନି ରଖବୁ, ତତେ ଫସେଇ ଦେବା। ମା ଗୋ, ଚୋଚୋ ଗାର୍ସା। ଏ ତାର ନମ୍ବର ନି ରଖବୁ, ତତେ ମରେଇ ଦେବା ବେଟି, ଦିନେ କେ ରାତେ କେ ସରେଇ ଦେବା ତତେ। ହି ନା ଗୋ ଦାଦା। ହଁ ବେ। ତୋତେ କେନ୍ତା ଲାଗୁଛେ ବୋଲଛେଁ ଗୋ? କେନ୍ତା ଲାଗୁଛେ? ହଏ ଗୋ। ଆରେ ଖେତେ ବାହାଲେ ଗାଏ ଚରେ ମୋର୍ ପେଟ୍ ଜଲୁଛେ। ହଏ, ହଏ। ଆରେ ଖେତେ ବାହାଲେ ଗାଏ ଚରେ ମୋର୍ ପେଟ୍ ଜଲୁଛେ। ହଏ, ହଏ। ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଯାଉଛେ। ହଏ, ହଏ। ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଯାଉଛେ। ଇ ଖରା ଖରା ତି ବୁଲି ବୁଲି, ଖରା ଖରା ତି ବୁଲି ବୁଲି ଦେହ ହେଲା ମୋର୍ ଗରମି, ଗରମି। କେନ୍ତା ଲାଗୁଛେ ଯେ? ଏ ବୁହେ। ଏ ବାସିଆନ୍ ଝାଡ଼ମି, ଝାଡ଼ମି, ଝାଡ଼ମି। ଖଟ୍ ପାରି ଦେ କଲେ କଲେ ଶୁଇମି। ଖଟ୍ ପାରି ଦେ କୁକୁର ଖୁଲ୍ଲି ମାରମି। ବଡ଼ା କାଁ କରୁଛେ ଏଟା ରେ? ବୋଲେ କାଣା ହଉଛେ ଏଟା? ଏ ହରି ରାମ। ଏ ହରି ରାମ ବୋଲେ ଉଠ। ଏ क्या हुआ रे? ଆଁ? ଏଟା ଖ୍ୟାଲ କେମିତି କରି ମୁଇଁ ଏନ୍ତା ହଉଛେ? ବାସିଆନ୍ ଝାଡ଼ମି, ଝାଡ଼ମି, ଏ ବୁହେ। ତୋର୍ ନେ ମୋର୍ କଥାବାର୍ତ୍ତା ନାଇନ, ତୋର୍ ବହୁ ଡାକି ଦେ, ମୋର୍ ଦଦା ଆଏଲାନ, ତମକୁ ରିସ୍ମି ହଉଛେ ବଲ୍। ମାଏ ପର୍ ଫୋନ୍ କୁନିଆ ତାର୍ ଘଇତା। କି ଦେଖା ଚାହୁଛୁ? ହେଲା ଯେ। ନା ରେ ବହୁ। ମା ଗୋ। ମା ଘରେ ଥାବା ବି ହେବାର୍ ନି। ନା, ନା, ବହୁ। କାଁ ହେଲା ବୁହେନ୍? ଚାଲ ପରେ ଭାଇ, ମୋର୍ ଦାଦା ଆଇଲେ ନ। ଏ ମା ଗୋ, ତମର ଦାଦା ଆସିଛନ୍? ହଏଁ। ଯେ କାଁ ବୋଲୁଥିଲେ? ତମେ ପରେ ଚାଲ ପରେ ମା, କାଁ କାଣା ପଖାଲ ଭାତ କାଁ କାଣା ଦେବା ପରେ। ତମର ଦାଦାଙ୍କୁ କହିଦେବ ଯ, ନା ଗୋ ଦାଦା, ମୋର୍ ବହୁ ପରେ ଡାକୁଛେ, ତମ ପରେ ମୋର୍ ବହୁ ପାଖକେ ଆସବନି ଗୋ। ନା ଗୋ ଦାଦା ଗୋ। ଆଗ ମୋର୍ ବହୁ କାମ ଜାନିଛୁ କେଁ? ହଁ। ମୋର୍ ବହୁର ପାସେ ତୁଇ ଚାଲ ପରେ। ଏ ତୋର୍ ବହୁ ଡଖେଇ ଗଲେ ଯେ ମତେ ତୁଇ ଡାକି ଆଇଛୁ। ହଏ। ଏ ବୁହେନ୍। ହଁ। କଥାଟେ କହେମି? କାଣା? ଆଉ ଆଜ୍ଞା ଶୁନି ଆସ। ହେଁ? ହଁ। ମୋର୍ କଥା ମାନିକରି ଯା ତ ରେ, ହେ ଦୁକାନୁ ପାନ୍ କି ବିଡ଼ି ଗୁଡ଼ାଖୁ ଘିନି ଆନବୁ ବେଲେ। ହଁ। ହେଁ? ହଁ। ଇଆଡ଼େ ପଚେଇ ଦେବା, ଇଆଡ଼େ ପଲାବା। ପଲାବା। ତାର୍ ବହୁର କଥାକେ ମାନିକରି ମତେ ଡାକି ଆଇଛେ। ଏଇ, ହଁ। ପିଲା ବେହେଜି ବୁଦ୍ଧିଆଟା ନାଇଁ ସେ। ହଁ। ଆରେ ମେଛା ଡାକୁଛେ ଖୁସାକେ ବୋଲବୁ ଯା। ଯା, ବେଟି। ନା ରେ ବହୁ ରେ। କାଣା ବୁହେନ୍? ଚାଲ ପରେ ଭାଇ, ତାକର ମେଛା ଡାକେ ତମ ଖୁସାକେ ପରେ। ମା ହେନ୍ତା ବୋଇଲେ? ହଁ। ପ୍ରକୃତରେ ଚନ୍ଦ୍ରସେନା ଆସିଛନ୍? ସତେ? ଏ ମା, କିଏ ଡାକୁଛେ ଲୋ ବନି, କହିଦେବ ନା ଲୋ ସୁନା, କହିଦେବ ନା। ଆଜି କିଏ ଡାକୁଛେ ଲୋ ବନି, କହିଦେବ ନା ଲୋ ସୁନା, କହିଦେବ ନା। ଏକା ଚନ୍ଦ୍ରସେନା ନାଥ ଆସିଥିବେ ନ ଗୋ, କଥା ଜଣା ଗଲା ନ ମା, ସମୟ ହେଇଗଲା ନ। ମୁଇଁ ବି ଜାନିଛେଁ ଗୋ, ଇ ମାଇଝି ମାନେ ବି ଗାଡ଼ି ଚଲାସନ୍, ମୁଇଁ ଜାନିଛେଁ ହେଟା। ଆଜି କିଏ ଡାକୁଛେ ଗୋ ମାମୁଁ, କହିଦେବ ନ ଗୋ ମାମୁଁ, କହିଦେବ ନ। ଏକା ଚନ୍ଦ୍ରସେନା ନାଥ ଆସିଥିବେ ନ ଗୋ, କଥା ଜଣା ଗଲା ନ ମା, ସମୟ ହେଇଗଲା ନ। ଆଗୋ ଏକା ଚନ୍ଦ୍ରସେନା ନାଥ ଡାକୁଥିବେ ନ। ନାଇଁ, ଅଲଗା କିଏ ଡାକବା ଗୋ ତତେ? ପ୍ରକୃତରେ ଚନ୍ଦ୍ରସେନା ତ। ଆଗୋ ଏକା ଚନ୍ଦ୍ରସେନା ନାଥ ଡାକୁଥିବେ ନ ଗୋ ମାମୁଁ, ଡାକୁଥିବେ ନ। ଇ ଡାକ ଶୁଣି ଛାତି ମୋର ଥରି ଗଲା ନ ରେ, ଜୀବନ ଡରି ଗଲା ନ। ଆଗୋ ର ତ ର ର। ଇ ଚନ୍ଦ୍ରସେନା ଡାକି ଦଉଛେ, ତୋର ଛାତି ଥରି ଯାଉଛେ। ମା କେଭେ ନି ଆସନ୍, ଆଜି ଆସିଛନ୍, ମତେ ଡର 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 ଲାଗୁଛେ। ଜାନେ, ଯେ ଡାକୁଥିଲେ ଆଗୋ ଏଟା ଶୁଇ ପଡଲେ। ଯେ ଯେନ୍ତା କଲେ ବି ତାକର ଗୁଟେ ଚଲନ ଅଲଗା ଥିବା ନା, ନାହେଲେ କାଁ ହେଲା ଯେ ଛାତି ଥରି।